ສວັດດີຄັບ ນາຍ ສິລິພັດ ສິນພິລັກ ຄັບ ວັນນີ້ຈະມາອ່ານໜ່ວຍການຮຽນຮູ້ທີ 3 ເລື່ອງສະຫະກອນ. ໜ່ວຍການຮຽນຮູ້ທີ 3 ສະຫະກອນ. ມາຮູ້ຈັກສະຫະກອນກັນເຖີດ. 1 ສະຫະກອນການກະເສດ. ສະຫະກອນໃນປະເທດໄທມີແປດປະເພດ: ສະຫະກອນການກະເສດ, ສະຫະກອນການປະມົງ, ສະຫະກອນນິຄົມ, ສະຫະກອນອອມຊັບ, ສະຫະກອນບໍລິການ, ສະຫະກອນການຄ້າ, ສະຫະກອນເຄຣດິດຢູນຽນ, ສະຫະກອນອື່ນຕາມທີ່ກຳນົດໃນກົດກະຊວງ. ຈຸດປະກາຍຄວາມຄິດ. 1 ວິວັດທະນາການຂອງສະຫະກອນໃນປະເທດໄທ. ການເກີດສະຫະກອນໃນປະເທດໄທສືບເນື່ອງມາຈາກສະໄໝກຸງລັດຕະນະໂກສິນ ປະເທດໄທມີການເລີ່ມຕິດຕໍ່ຄ້າຂາຍກັບຊາວຕ່າງຊາດມາກຂຶ້ນ, ຈຶ່ງທຳໃຫ້ເກີດລະບົບເສດຖະກິດດັ້ງເດີມໃນຊົນນະບົດຄ່ອຍໆປ່ຽນໄປຈາກເສດຖະກິດແບບລ້ຽງຊີບມາສູ່ເສດຖະກິດແບບຄ້າຂາຍ. ການຂາດແຫຼ່ງທຶນທີ່ຈະໃຊ້ໃນການຜະລິດ ເນື່ອງຈາກຊາວນາມີຖານະຍາກຈົນ ທຳໃຫ້ຊາວນາຕ້ອງກູ້ຢືມຈາກບຸກຄົນອື່ນ ເຊັ່ນ ເຈົ້າໜີ້ນາຍທຶນ ຈຶ່ງຕ້ອງເສຍດອກເບ້ຍໃນອັດຕາທີ່ສູງ, ແຖມຍັງຖືກເອົາປຽບຈາກເຈົ້າໜີ້ ແລະ ນາຍທຶນທຸກວິຖີທາງ. ນອກຈາກນີ້, ການທຳນາຍັງໄດ້ຜົນຜະລິດທີ່ໄມ່ແນ່ນອນ ຂຶ້ນຢູ່ກັບສະພາບດິນຟ້າອາກາດ ຈຶ່ງທຳໃຫ້ຊາວນາມີບັນຫາໜີ້ສິນເປັນຈຳນວນມາກ, ບາງລາຍຕ້ອງໂຍນກຳມະສິດໃນທີ່ນາໃຫ້ແກ່ເຈົ້າໜີ້. ໃນປາຍລັດສະໄໝພະບາດສົມເດັດພະຈຸນລະຈອມເກ້າເຈົ້າຢູ່ຫົວ ຈຶ່ງແກ້ບັນຫາຊ່ວຍຊາວນາດ້ານແຫຼ່ງເງິນທຶນ ໂດຍການຈັດຕັ້ງທະນາຄານການກະເສດ ເພື່ອໃຫ້ສິນເຊື່ອການກະເສດກັບຊາວນາທີ່ຍາກຈົນ, ແຕ່ຕິດຂັດເລື່ອງປະກັນເງິນກູ້ຢືມ, ຊຶ່ງອາດທຳໃຫ້ຊາວນາທອດຖິ້ມທີ່ນາ ແລະ ໜີ້ສິນ, ທຳໃຫ້ຄວາມຄິດນີ້ຍົກເລີກໄປໃນ ພ.ສ. 2456 ເມື່ອແບັງສະຫຍາມ ກຳມະຈຸນ ປັດຈຸບັນຄືທະນາຄານໄທພານິດ ປະສົບວິກິດການທາງເສດຖະກິດ, ກະຊວງພະຄັງມະຫາສົມບັດ ປັດຈຸບັນຄືກະຊວງການຄັງ ຕ້ອງເຂົ້າມາຊ່ວຍເຫຼືອເພີ່ມພູນ. ທາງລາຊະການຈຶ່ງຄິດປັບປຸງໃຫ້ແບັງສະຫຍາມ ກຳມະຈຸນເປັນທະນາຄານໃຫ້ລາຊະດອນກູ້ຢືມເພື່ອທຳການຜະລິດ ແລະ ປົດໜີ້ສິນ. ກະຊວງພະຄັງມະຫາສົມບັດຈຶ່ງໄດ້ເຊີນ ເຊີເບີນາດ ຮັນເຕີ ຂະນະນັ້ນດຳລົງຕຳແໜ່ງຫົວໜ້າທະນາຄານແຫ່ງມັດຣາສ ໃຫ້ເຂົ້າມາສຳຫຼວດ ແລະ ສະເໜີແນວທາງທີ່ຈະຊ່ວຍຊາວນາ ໂດຍໃຫ້ໂອນທຶນເດີມຂອງແບັງສະຫຍາມ ກຳມະຈຸນມາກໍ່ຕັ້ງທະນາຄານໃໝ່ທີ່ຮຽກວ່າທະນາຄານໃຫ້ກູ້ແຫ່ງຊາດ ໂດຍດຳເນີນການໃຫ້ລາຊະດອນຢືມເງິນ ຊຶ່ງໃຊ້ທີ່ດິນ ແລະ ຫຼັກຊັບທີ່ອື່ນເປັນຫຼັກປະກັນ ເພື່ອປ້ອງກັນໄມ່ໃຫ້ຊາວນາກູ້ຢືມເງິນທອດຖິ້ມທີ່ນາ ແລະ ຫຼົບໜີໜີ້ສິນ ແລະ ໄດ້ມີການຈັດຕັ້ງສະມາຄົມທີ່ຮຽກວ່າ ໂຄອໍເປີຣາທີບ ໂຊໄຊຕີ້ ໃນການຄວບຄຸມເງິນ ແລະ ການຮຽກເກັບເງິນກູ້ ໂດຍມີຫຼັກການຮ່ວມມືເພື່ອຊ່ວຍເຫຼືອຊຶ່ງກັນແລະກັນ. ພະລາຊະວົງເທີ ກົມມະໝື່ນພິຊະຍາລົງກອນ ຊົງບັນຍັດສັບເປັນພາສາໄທ ສະມາຄົມສະຫະກອນ. ຢ່າງໃດກໍຕາມ, ການທີ່ເຊີເບີນາດ ຮັນເຕີ ເຂົ້າມາສຳຫຼວດ ແລະ ສະເໜີຄວາມຄິດເພື່ອຈັດຕັ້ງທະນາຄານໃຫ້ກູ້ແຫ່ງຊາດ ນັບເປັນຄວາມເຫັນທີ່ຈະນຳເອົາວິທີສະຫະກອນເຂົ້າມາໃຊ້ໃນປະເທດໄທ. ສະຫະກອນໄດ້ຈັດຕັ້ງຂຶ້ນໃນປະເທດໄທເມື່ອວັນທີ 26 ກຸມພາພັນ ພ.ສ. 2500 ພ.ສ. 2459 ໃນສະໄໝພະບາດສົມເດັດພະມົງກຸດເກ້າເຈົ້າຢູ່ຫົວ ທີ່ອຳເພີເມືອງ ຈັງຫວັດພິສນຸໂລກ ມີຊື່ວ່າ ສະຫະກອນວັດຈັນໄມ້ຈຳກັດສິນໃຊ້ ມີສະມາຊິກເລີ່ມຈັດຕັ້ງ ຈຳນວນ 16 ຄົນ ແລະ ກູ້ເງິນທະນາຄານໄທພານິດມາເປັນທຶນໃນການດຳເນີນງານຈຳນວນ 3000 ບາດ ໂດຍມີຄ່າເສຍດອກເບ້ຍອັດຕາຮ້ອຍລະ 6 ຕໍ່ປີ. ສ່ວນສະຫະກອນຄິດດອກເບ້ຍຈາກສະມາຊິກໃນອັດຕາຮ້ອຍລະ 12 ຕໍ່ປີ. ເມື່ອການດຳເນີນງານຂອງສະຫະກອນປະສົບຄວາມສຳເລັດ, ມີຄວາມກ້າວໜ້າໝັ້ນຄົງ, ແມ້ຈະມີບັນຫາໃນເລື່ອງຈັດການການກູ້ຢືມເງິນ, ແຕ່ລັດກໍຍັງຄິດຈະຂະຫຍາຍກິດຈະການສະຫະກອນໄປຍັງຈັງຫວັດອື່ນໆຕໍ່ໄປ. ໃນ ພ.ສ. 2471 ສະໄໝລັດຊະການພະບາດສົມເດັດພະປົກເກົ້າເຈົ້າຢູ່ຫົວ ໄດ້ມີການປະກາດພະລາຊະບັນຍັດສະຫະກອນ ພຸດທະສັກກະລາດ 2471 ຂຶ້ນ ໂດຍເປີດໂອກາດໃຫ້ມີການຮັບຈົດທະບຽນສະຫະກອນປະເພດອື່ນໆໄດ້, ທຳໃຫ້ມີການຈັດຕັ້ງສະຫະກອນໄດ້ກວ້າງຂວາງມາກຂຶ້ນ. ໃນ ພ.ສ. 2511 ມີການປະກາດໃຊ້ພະລາຊະບັນຍັດສະຫະກອນ ພຸດທະສັກກະລາດ 2511 ໂດຍເປີດໂອກາດໃຊ້ສະຫະກອນຫາທຶນຂະໜາດເລັກທີ່ດຳເນີນທຸລະກິດພຽງຢ່າງດຽວ ຄວບເຂົ້າກັນເປັນສະຫະກອນຂະໜາດໃຫຍ່ ແລະ ສັນນິບາດສະຫະກອນແຫ່ງປະເທດໄທ ໄດ້ຖືກກຳເນີດຂຶ້ນເພື່ອເປັນສະຖາບັນສຳລັບການສຶກສາແກ່ສະມາຊິກສະຫະກອນທົ່ວປະເທດ, ມີໜ້າທີ່ຕິດຕໍ່ປະສານງານກັບສະຖາບັນສະຫະກອນຕ່າງປະເທດ ແລະ ມີການສ້າງສຳພັນທະພາບການສະຫະກອນລະຫວ່າງປະເທດ ແລະ ຂໍຄວາມຊ່ວຍເຫຼືອຊຶ່ງກັນແລະກັນ. ພ.ສ. 2458 ເຖິງ ພ.ສ. 2463 ພະແນກການສະຫະກອນ ກົມພານິດ ແລະ ສະຖິຕິພະຍາກອນ ກະຊວງພະຄັງມະຫາສົມບັດ ເປັນ ພ.ສ. 2463 ເຖິງ ພ.ສ. 2477 ກົມສະຫະ ກະຊວງພານິດ ພ.ສ. 2495 ເຖິງ ພ.ສ. 2506 ກະຊວງສະຫະກອນ ພ.ສ. 2506 ເຖິງ ພ.ສ. 2515 ສ່ວນຂ້າລາຊະການສະຫະກອນໃນກະຊວງພັດທະນາການແຫ່ງຊາດ ພ.ສ. 2515 ເຖິງ ພ.ສ. 2545 ກົມສົ່ງເສີມສະຫະກອນ ກະຊວງກະເສດ ແລະ ສະຫະກອນ ພ.ສ. 2545 ເຖິງປັດຈຸບັນ ກົມສົ່ງເສີມສະຫະກອນ ແລະ ກະຊວງກະເສດ ແລະ ສະຫະກອນ. ສອງ ຄວາມໝາຍ, ຄວາມສຳຄັນ ແລະ ຫຼັກການຂອງລະບົບສະຫະກອນ. 2.1 ຄວາມສຳຄັນຂອງສະຫະກອນ. ຄຳວ່າສະຫະກອນມາຈາກພາສາສັນສະກິດ ສຫ ແປວ່າຮ່ວມກັນ, ກອນ ແປວ່າການກະທຳ. ຄຳວ່າສະຫະກອນຈຶ່ງແປວ່າການທຳງານ ຫຼື ການຮ່ວມມືກັນ. ນອກຈາກນັ້ນ, ຄຳວ່າສະຫະກອນຍັງມີຄວາມໝາຍປາກົດດັ່ງນີ້: ໜຶ່ງ ພະບາດສົມເດັດພະບໍລົມລາຊົນກາທິເບດ ມະຫາພູມິພົນອະດຸນຍະເດດ ມະຫາລາຊະບໍລົມນາດບະພິດ ໄດ້ພະລາຊະທານພະລາຊະດຳລັດແກ່ຜູ້ນຳສະຫະກອນການກະເສດ, ສະຫະກອນນິຄົມ ແລະ ສະຫະກອນການປະມົງທົ່ວປະເທດ ນະ ສາລາດຸສິດດາໄລ ສວນຈິດລະດາ ເມື່ອວັນທີ 11 ພຶດສະພາຄົມ ພ.ສ. 2526 ວ່າ ຄຳວ່າສະຫະກອນແປວ່າການທຳງານຮ່ວມກັນ. ການທຳງານຮ່ວມກັນນີ້ລຶກເຊິ່ງມາກ ເພາະວ່າຈະຕ້ອງຮ່ວມມືກັນໃນທຸກດ້ານ ທັງໃນດ້ານການງານທີ່ທຳດ້ວຍຮ່າງກາຍ, ທັງດ້ານ ງານການທີ່ທຳດ້ວຍສະໝອງ ແລະ ງານການທີ່ທຳດ້ວຍໃຈ, ທັງນີ້ຂາດໄມ່ໄດ້ ຕ້ອງພ້ອມ. ສອງ ພະລາຊະວົງເທີ ກົມໝື່ນພິທະຍາລົງກອນ ພະບິດາແຫ່ງສະຫະກອນໄທ ປະທານຄຳແປໄວ້ໃນເອກະສານ ປາຖະກະຖາເລື່ອງສະຫະກອນບາງຮູບໃນອິນເດຍ ໂດຍແປມາຈາກຄຳຈຳກັດຄວາມຂອງນາຍຮິວເບີ ຄັດເວີດ ຜູ້ເຄີຍດຳລົງຕຳແໜ່ງນາຍທະບຽນສະຫະກອນຂອງປະເທດອິນເດຍວ່າ ສະຫະກອນເປັນວິທີການຮູບແບບໜຶ່ງ ຊຶ່ງບຸກຄົນຫຼາຍຄົນລວມກັນໂດຍມີຄວາມສະໝັກໃຈຂອງຕົນເອງ ໃນຖານະຜູ້ທີ່ເປັນມະນຸດ ໂດຍມີຄວາມສິດທິສະເໝີໜ້າກັນໝົດ ເພື່ອບຳລຸງຕົນເອງໃຫ້ເກີດຄວາມຈະເລີນທາງຊັບ. ສາມ ລາຊະບັນຍັດສະຫະກອນ ພຸດທະສັກກະລາດ 2542 ສະບັບທີ 3 ພຸດທະສັກກະລາດ 2562 ບັນຍັດໄວ້ວ່າ ສະຫະກອນໝາຍຄວາມວ່າ ຄະນະບຸກຄົນຊຶ່ງຮ່ວມກັນດຳເນີນກິດຈະການເພື່ອປະໂຫຍດທາງເສດຖະກິດສັງຄົມຂອງສະມາຊິກສະຫະກອນຜູ້ມີສັນຊາດໄທ ໂດຍຊ່ວຍເຫຼືອຕົນເອງ ແລະ ຊ່ວຍເຫຼືອຊຶ່ງກັນແລະກັນ ແລະ ໄດ້ຈົດທະບຽນຕາມພະລາຊະບັນຍັດດັ່ງນີ້. ສະຫຼຸບຄວາມໝາຍຂອງສະຫະກອນໝາຍເຖິງການລວມຕົວຂອງປະຊາຊົນ ເພື່ອຊ່ວຍເຫຼືອຊຶ່ງກັນແລະກັນ ແລະ ການຍົກລະດັບຖານະທາງເສດຖະກິດຂອງຕົນໃຫ້ສູງຂຶ້ນ ໂດຍຍຶດຫຼັກປະຊາທິປະໄຕ ໄມ່ມຸ່ງສະແຫວງຫາກຳໄລ ແລະ ມີການແບ່ງປັນຜົນປະໂຫຍດຢ່າງຍຸຕິທຳ. 2.2 ຄວາມສຳຄັນຂອງສະຫະກອນ. ສະຫະກອນມີຄວາມສຳຄັນຕໍ່ຊຸມຊົນ, ປະເທດຊາດ ແລະ ສັງຄົມໂລກ ຄືສະຫະກອນສາມາດຊ່ວຍແກ້ບັນຫາຄວາມຍາກຈົນ, ຂັດເກົາສະມາຊິກໃຫ້ເປັນຄົນດີ, ມີສິນລະທຳ ແລະ ການເສຍສະຫຼະເພື່ອສ່ວນລວມ. ຄວາມສຳຄັນຂອງສະຫະກອນສາມາດຈຳແນກໄດ້ຫົກດ້ານຄື ໜຶ່ງ ດ້ານເສດຖະກິດ. ສະຫະກອນໄດ້ເຂົ້າມາມີບົດບາດກັບຊຸມຊົນ ເຊັ່ນ ສົ່ງເສີມອາຊີບ, ທຳໃຫ້ຄົນໃນຊຸມຊົນມີງານມີການ ແລະ ລາຍໄດ້, ສົ່ງເສີມການອອມຊັບ ແລະ ການກູ້ຢືມໃນດອກເບ້ຍອັດຕາດອກຂັ້ນຕ່ຳ. ສອງ ດ້ານການບໍລິຫານ ແລະ ປົກຄອງ. ສະຫະກອນເປັນໜ່ວຍທຸລະກິດທີ່ບໍລິຫານຈັດການກັນເອງໂດຍອິດສະຫຼະໃນການດຳເນີນຂອງສະຫະກອນ, ແບ່ງເປັນການດຳເນີນງານຕາມຫຼັກປະຊາທິປະໄຕ, ເພິ່ງພາຕົນເອງ, ຄວາມສະເໝີພາກ ແລະ ຄວາມເປັນທຳໃນສັງຄົມ. ນອກຈາກນີ້, ສະຫະກອນໄດ້ໃຫ້ຄວາມຮູ້, ຊ່ວຍເຫຼືອ ແລະ ສະໜັບສະໜູນລັດໃນດ້ານການສົ່ງເສີມການສຶກສາສາທາລະນະ ແລະ ການແກ້ບັນຫາໃນຊຸມຊົນ ແລະ ສັງຄົມ. ສາມ ດ້ານສັງຄົມ. ສະຫະກອນໄດ້ເຂົ້າມາພັດທະນາທັງໃນຊຸມຊົນ, ສັງຄົມ ແລະ ປະເທດຊາດ ເຊັ່ນ ການຊ່ວຍເຫຼືອຜູ້ທີ່ອ່ອນແອ ແລະ ຍາກໄຮ້, ການພັດທະນາຊຸມຊົນ ແລະ ການກິດຈະການສັງຄົມ, ປັບປຸງແກ້ໄຂສັງຄົມ, ພາວະສິ່ງແວດລ້ອມ ແລະ ສະຫວັດດີການສັງຄົມ ແລະ ການສ້າງບໍລິການສາທາລະນະໃຫ້ກັບຊຸມຊົນ. ສີ່ ດ້ານສິນລະທຳ. ສີ່ ດ້ານສິນລະທຳ. ສະຫະກອນໄດ້ສົ່ງເສີມຄຸນນະທຳ ແລະ ຈະລິຍະທຳໃຫ້ກັບຊຸມຊົນ ແລະ ສັງຄົມ. ການປູກຝັງສິນລະທຳ, ຈະລິຍະທຳ ແລະ ຄຸນນະທຳໃນສັງຄົມ, ສົ່ງເສີມຄົນດີມີຄຸນນະທຳໃຫ້ເປັນຜູ້ບໍລິຫານ, ຜູ້ນຳຊຸມຊົນ. ຫ້າ ດ້ານການສຶກສາ. ສະຫະກອນໄດ້ເຂົ້າມາມີບົດບາດທາງການສຶກສາ ໂດຍສົ່ງເສີມການສຶກສາ ແລະ ພັດທະນາອາຊີບ, ສ້າງໂຮງຮຽນ ແລະ ສະຫວັດດີການເດັກ, ເຍົາວະຊົນ ແລະ ສະຕີ. ຫົກ ດ້ານສັນຕິພາບຂອງມວນມະນຸດ. ສະຫະກອນໄດ້ເຂົ້າໄປມີສ່ວນຮ່ວມໃນການສົ່ງເສີມທາງດ້ານການສຶກສາ, ອາຊີບ ແລະ ສະຫວັດດີການຂອງສັງຄົມມະນຸດ ໂດຍໄມ່ມີອຸປະສັກຂວາງກັ້ນທາງເຊື້ອຊາດ, ສາສະໜາ ແລະ ລັດທິການປົກຄອງ. ສະຫະກອນຈະຍຶດໝັ້ນໃນຄຸນຄ່າຂອງການເພິ່ງພາຕົນເອງ, ຄວາມຮັບຜິດຊອບຂອງຕົນເອງ, ມີຄວາມເປັນປະຊາທິປະໄຕ, ມີສິດເທົ່າທຽມ, ຄວາມທ່ຽງທຳ ແລະ ຄວາມສາມັກຄີ, ໂດຍມີສະມາຊິກທີ່ເຊື່ອໝັ້ນໃນຕົວຄຸນຄ່າທາງຈະລິຍະທຳຂອງຄວາມຊື່ຕົງ, ຄວາມໂປ່ງໃສ, ຄວາມຮັບຜິດຊອບຕໍ່ສັງຄົມ ແລະ ຄວາມເອື້ອອາທອນຕໍ່ຜູ້ອື່ນ, ຕາມແບບແຜນທີ່ສືບທອດກັນມາຈາກຜູ້ລິເລີ່ມສະຫະກອນ. 2.3 ສະຫະກອນຈະຕ້ອງຍຶດຖື ແລະ ປະຕິບັດຕາມຫຼັກສະຫະກອນເຈັດປະການຄື: ໜຶ່ງ ການເປັນສະຫະກອນ, ການເປັນສະມາຊິກໂດຍຄວາມສະໝັກໃຈ ແລະ ເປີດກວ້າງ. ສະຫະກອນເປັນອົງທຸລະກິດທີ່ຕ້ອງການຄວາມຊ່ວຍເຫຼືອປະຊາຊົນ, ຈຶ່ງໄມ່ສ້າງຂໍ້ກີດກັນ ຫຼື ຂໍ້ຈຳກັດໃນເລື່ອງສັງຄົມ, ການເມືອງ ຫຼື ສາສະໜາ ມາເປັນເງື່ອນໄຂໃນການເຂົ້າມາສະໝັກເປັນສະມາຊິກ ແລະ ການເຂົ້າ ແລະ ອອກຈາກສະມາຊິກຕ້ອງເປັນໄປດ້ວຍຄວາມສະໝັກໃຈ, ໄມ່ໃຊ່ຖືກຊັກຈູງ, ຫຼໍ່ລວງ, ບັງຄັບ, ຂົ່ມຂູ່ຈາກຜູ້ອື່ນ. ສອງ ການຄວບຄຸມໂດຍສະມາຊິກຕາມຫຼັກປະຊາທິປະໄຕ ເປັນໜ້າທີ່ຂອງສະມາຊິກທຸກຄົນຕ້ອງຮ່ວມແຮງໃຈໃນການດຳເນີນການ ແລະ ຄວບຄຸມດູແລໃນການດຳເນີນງານຂອງສະຫະກອນຕາມວິຖີປະຊາທິປະໄຕ ເພື່ອໃຫ້ບັນລຸວັດຖຸປະສົງຢ່າງມີປະສິດທິພາບໂດຍຜ່ານຊ່ອງທາງ. ສາມ ການມີສ່ວນຮ່ວມທາງເສດຖະກິດຂອງສະມາຊິກ. ສະມາຊິກທຸກຄົນຕ້ອງເພິ່ງຕະໜັກວ່າບົດບາດທີ່ສຳຄັນຂອງຕົນຄືການທີ່ຕ້ອງເປັນທັງເຈົ້າຂອງ ແລະ ລູກຄ້າໃນຄົນດຽວກັນ, ມິໃຊ່ເຂົ້າມາເປັນສະມາຊິກເພື່ອມຸ່ງຫວັງໄດ້ຮັບປະໂຫຍດຈາກສະຫະກອນເທົ່ານັ້ນ. ສີ່ ການປົກຄອງຂອງຕົນເອງ. ການປົກຄອງຕົນເອງ ແລະ ຄວາມເປັນອິດສະຫຼະ. ສະຫະກອນເປັນອົງກອນທີ່ເພິ່ງພາຕົນເອງ, ປົກຄອງຕົນເອງ ແລະ ເປັນອິດສະຫຼະໃນການຕັດສິນໃຈ ຫຼື ທຳສັນຍາໃດໆ ຕາມເງື່ອນໄຂທີ່ສະຫະກອນຍອມຮັບໄດ້ກັບບຸກຄົນພາຍນອກ ຫຼື ລັດຖະບານ. ການຮັບຄວາມຊ່ວຍເຫຼືອຈາກພາຍນອກໄມ່ຂັດກັບຫຼັກຄວາມເປັນອິດສະຫຼະຂອງສະຫະກອນ ຫາກຜູ້ໃຫ້ຄວາມຊ່ວຍເຫຼືອມຸ່ງໃຫ້ສະຫະກອນຊ່ວຍເຫຼືອຕົນເອງໄດ້ ແລະ ຄວບຄຸມຕາມຫຼັກປະຊາທິປະໄຕ ແລະ ທຳລົງໄວ້ຊຶ່ງຄວາມເປັນຕົວເອງຂອງສະຫະກອນ. ຫ້າ ການສົ່ງເສີມການສຶກສາ, ຝຶກອົບຮົມ ແລະ ສາລະສົນເທດ. ການສຶກສາມຸ່ງໃຫ້ສະມາຊິກ ແລະ ບຸກຄົນທົ່ວໄປມີຄວາມຮູ້, ຄວາມເຂົ້າໃຈກ່ຽວກັບສະຫະກອນ, ມີຄວາມສຳນຶກ ແລະ ຕະໜັກໃນສິດທິໜ້າທີ່ຂອງສະມາຊິກ. ການຝຶກອົບຮົມມຸ່ງໃຫ້ກຳມະການ, ຜູ້ຈັດການ ແລະ ພະນັກງານສະຫະກອນມີຄວາມຮູ້, ຄວາມສາມາດ, ທັກສະ, ຄວາມຮັບຜິດຊອບໃນບົດບາດໜ້າທີ່. ສາລະສົນເທດນັ້ນມຸ່ງໃຫ້ບຸກຄົນທຸກກຸ່ມ, ໂດຍສະເພາະເຍົາວະຊົນ ແລະ ຜູ້ນຳດ້ານຄວາມຄິດ, ຫຼັກສູດ, ເນື້ອຫາການໃຫ້ສຶກສາ ແລະ ຝຶກອົບຮົມ ຄວນຄອບຄຸມທັງດ້ານເສດຖະກິດ, ສັງຄົມ, ການເມືອງ, ວັດທະນະທຳ. ຫົກ ການຮ່ວມມືລະຫວ່າງສະຫະກອນ ມີວັດຖຸປະສົງເພື່ອສະຫະກອນອຳນວຍຜົນປະໂຫຍດທ າງເສດຖະກິດ ແລະ ສັງຄົມແກ່ສະມາຊິກຢ່າງມີປະສິດທິພາບສູງສຸດ ແລະ ທຳໃຫ້ຂະບວນການສະຫະກອນເຂັ້ມແຂງ. ເຈັດ, ການເອື້ອອາທອນຕໍ່ຊຸມຊົນ. ສະຫະກອນເປັນສ່ວນໜຶ່ງຂອງຊຸມຊົນທີ່ສະຫະກອນຕັ້ງຢູ່. ການດຳເນີນງານຂອງສະຫະກອນຕ້ອງເປັນໄປຕາມພັດທະນາການທີ່ຍັ່ງຍືນຂອງຊຸມຊົນນັ້ນໆ, ເປັນການພັດທະນາທີ່ໄມ່ທຳລາຍຊັບພະຍາກອນທຳມະຊາດ, ສິ່ງແວດລ້ອມ ແລະ ລະບົບນິເວດ. ສາມ, ປະເພດຂອງສະຫະກອນໃນປະເທດໄທ. ໃນປັດຈຸບັນສະຫະກອນໃນປະເທດໄທແບ່ງອອກເປັນແປດປະເພດດັ່ງນີ້: ສະຫະກອນການກະເສດ, ສະຫະກອນການປະມົງ, ສະຫະກອນນິຄົມ, ສະຫະກອນອອມຊັບ, ສະຫະກອນບໍລິການ, ສະຫະກອນການຄ້າ, ສະຫະກອນເຄຣດິດຢູນຽນ, ສະຫະກອນອື່ນຕາມທີ່ກຳນົດໃນກົດກະຊວງ. ໜຶ່ງ, ສະຫະກອນການກະເສດ. ສະຫະກອນການກະເສດຈັດຕັ້ງຢູ່ໃນໝູ່ຜູ້ທີ່ມີອາຊີບການກະເສດ ເຊັ່ນ ທຳນາ, ທຳໄຮ່, ທຳສວນ, ລ້ຽງສັດ, ລວມກັນຈັດຕັ້ງ ແລະ ຈົດທະບຽນເປັນນິຕິບຸກຄົນຕໍ່ນາຍທະບຽນສະຫະກອນ ໂດຍມີຈຸດໝາຍເພື່ອໃຫ້ສະມາຊິກດຳເນີນກິດຈະການຮ່ວມກັນ ແລະ ຊ່ວຍເຫຼືອເຊິ່ງກັນແລະກັນ ເພື່ອແກ້ໄຂຄວາມເດືອດຮ້ອນໃນການປະກອບອາຊີບຂອງສະມາຊິກ ແລະ ຊ່ວຍຍົກຖານະຄວາມເປັນຢູ່ຂອງສະມາຊິກໃຫ້ດີຂຶ້ນ. ວັດຖຸປະສົງຂອງສະຫະກອນການກະເສດ ໃຫ້ບໍລິການສິນເຊື່ອ ຫຼື ການກະເສດໃນອັດຕາດອກເບ້ຍຕ່ຳ, ຈັດຫາວັດສະດຸການກະເສດ ເຊັ່ນ ປຸ໋ຍ, ຢາຂ້າມະແລງ, ຈັດຫາຕະຫຼາດເພື່ອຈຳໜ່າຍຜົນຜະລິດໂດຍໄມ່ຕ້ອງເພິ່ງພາພໍ່ຄ້າຄົນກາງ, ສົ່ງເສີມໃຫ້ຄວາມຮູ້ການກະເສດແບບແຜນໃໝ່, ໃຫ້ການສຶກສາອົບຮົມ ແລະ ທັດສະນະສຶກສາດູງານກ່ຽວກັບກິດຈະການສະຫະກອນແກ່ສະມາຊິກ. ປະໂຫຍດທີ່ສະມາຊິກຈະໄດ້ຮັບ: ທຳໃຫ້ປັດໄຈການຜະລິດເພີ່ມຂຶ້ນຈາກການກູ້ເງິນສະຫະກອນໃນອັດຕາດອກເບ້ຍຕ່ຳມາປະກອບອາຊີບ, ທຳໃຫ້ມີທີ່ດິນທຳກິນເປັນຂອງຕົນເອງ, ໄດ້ຮັບຄວາມຮູ້ກ່ຽວກັບການໃຊ້ເທັກໂນໂລຢີໃນການຜະລິດ, ຕັ້ງແຕ່ການໃຊ້ພືດພັນລ້ຽງສັດ, ການໃຊ້ປຸ໋ຍ, ການໃຊ້ຢາປາບສັດຕູພືດ, ການເກັບຮັກສາຜົນຜະລິດຢ່າງມີຄຸນນະພາບຕາມຄວາມຕ້ອງການຂອງຕະຫຼາດ, ສົ່ງຜົນໃຫ້ຄອບຄົວມີຄຸນນະພາບຊີວິດທີ່ດີຂຶ້ນ. ຕົວຢ່າງຂອງສະຫະກອນການກະເສດ ເຊັ່ນ ສະຫະກອນໂຄນົມໜອງໂພ ລາຊະບູລີ ຈຳກັດ ໃນພະບໍລົມລາຊູປະຖຳ ເປັນສະຫະກອນທີ່ໄດ້ຮັບພະມະຫາກະລຸນາທິຄຸນຈາກພະບາດສົມເດັດພະບໍລົມຊົນກາທິເບດ ມະຫາພູມິພົນອະດຸນຍະເດດ ບໍລົມນາດບະພິດ ຊົງພະລາຊະທານພະລາຊະຊັບສ່ວນພະອົງ ເພື່ອສ້າງໂຮງນົມຂຶ້ນ ນະ ຕຳບົນໜອງໂພ ອຳເພີໂພທາລາມ ຈັງຫວັດລາຊະບູລີ. ໂດຍການຈັດຕັ້ງສະຫະກອນໄດ້ເກີດຂຶ້ນເພື່ອແກ້ໄຂພາວະນົມສົດລົ້ນຕະຫຼາດ. ໃນ ພ.ສ. 2512 ທາງສະຫະກອນນົມໂຄໜອງໂພ ລາຊະບູລີ ຈຳກັດ ຈະຮັບຊື້ນົມສົດຈາກຜູ້ລ້ຽງໂຄນົມ ເພື່ອນຳໄປຜະລິດຈຳໜ່າຍທັງນົມສົດ ແລະ ຜະລິດຕະພັນນົມຊະນິດຕ່າງໆ ເປັນການຊ່ວຍຜູ້ປະກອບການໂຄນົມ ໄມ່ໃຫ້ມີນົມສົດລົ້ນຕະຫຼາດ. ສອງ, ສະຫະກອນປະມົງ ເປັນສະຫະກອນທີ່ຈັດຕັ້ງຢູ່ລະຫວ່າງຊາວປະມົງ ເພື່ອແກ້ບັນຫາ ແລະ ອຸປະສັກໃນການປະກອບອາຊີບ ຊຶ່ງຊາວປະມົງແຕ່ລະຄົນໄມ່ສາມາດແກ້ບັນຫາໃຫ້ລຸລ່ວງໄປໄດ້ຕາມລຳພັງ. ບຸກຄົນເຫຼົ່ານີ້ຈຶ່ງຈຳເປັນຕ້ອງຮ່ວມກັນ ໂດຍຍຶດຫຼັກການຊ່ວຍເຫຼືອຕົນເອງ ແລະ ຊ່ວຍເຫຼືອເຊິ່ງກັນແລະກັນ. ວັດຖຸປະສົງຂອງສະຫະກອນປະມົງ: ຈັດຫາວັດສະດຸອຸປະກອນການທຳປະມົງ ແລະ ອື່ນໆ, ຈັດຫາຕະຫຼາດ ຫຼື ການຈຳໜ່າຍສັດນ້ຳ ແລະ ຜະລິດຕະພັນຈາກສັດນ້ຳຕ່າງໆຂອງສະມາຊິກ ໃຫ້ແກ່ປະຊາຊົນຜູ້ບໍລິໂພກໃນລາຄາຍຸຕິທຳ, ຈັດຫາເງິນໃຫ້ກູ້ ຈັດຫາໃຫ້ປະຊາຊົນກູ້ໄປລົງທຶນປະກອບອາຊີບ ແລະ ຮັບຝາກເງິນຈາກສະມາຊິກ ໃຫ້ການສົງເຄາະສະມາຊິກ ແລະ ຄອບຄົວທີ່ປະສົບໄພຕ່າງໆ, ໃຫ້ບໍລິການຄວາມຮູ້ວິຊາການ ແລະ ທຸລະກິດການປະມົງແກ່ສະມາຊິກ ເຊັ່ນ ການເພາະລ້ຽງສັດນ້ຳ, ການແປຮູບຜົນຜະລິດ. ປະໂຫຍດທີ່ສະມາຊິກຈະໄດ້ຮັບ ທຳໃຫ້ສະມາຊິກມີແຫຼ່ງກູ້ ມີອັດຕາດອກເບ້ຍຕ່ຳມາລົງທຶນປະກອບອາຊີບ, ຊື້ວັດສະດຸອຸປະກອນ ແລະ ສິ່ງຂອງຈຳເປັນທີ່ສະຫະກອນນຳມາຈຳໜ່າຍໃນລາຄາທີ່ເປັນທຳ. ສະມາຊິກຈະໄດ້ຮັບການສຶກສາອົບຮົມກ່ຽວກັບການປະກອບອາຊີບການປະມົງຕາມຫຼັກວິຊາການແຜນໃໝ່ ໃຫ້ສາມາດຜະລິດສິນຄ້າທີ່ມີຄຸນນະພາບ ແລະ ປະລິມານຄວາມຕ້ອງການຂອງຕະຫຼາດ. ຕົວຢ່າງເຊັ່ນ ສະຫະກອນການປະມົງ ເຊັ່ນ ສະຫະກອນການປະມົງແມ່ກອງຈຳກັດ. ສາມ ສະຫະກອນນິຄົມ ເປັນສະຫະກອນຂອງຜູ້ປະສົງປະກອບອາຊີບກະເສດຕະກຳ ແຕ່ໄມ່ມີທີ່ດິນທຳກິນເປັນຂອງຕົນເອງ ຫຼື ໄມ່ມີທີ່ດິນພຽງພໍສຳລັບການປະກອບອາຊີບ ໂດຍລັດຖະບານຈະຈັດຫາທີ່ດິນປ່າສະຫງວນທີ່ເສື່ອມສະພາບແລ້ວໃຫ້ລາຊະດອນຖືຄອງເພື່ອປະກອບອາຊີບ. ວັດຖຸປະສົງຂອງສະຫະກອນນິຄົມ ຈັດຫາພື້ນດິນມາຈັດສັນໃຫ້ແກ່ລາຊະດອນເພື່ອປະກອບອາຊີບທາງກະເສດຕະກອນ ແລະ ຈັດໃຫ້ມີບໍລິການສາທາລະນະບໍລິໂພກພື້ນຖານທີ່ຈຳເປັນຕໍ່ຜູ້ເຂົ້າຢູ່ອາໄສ. ປະໂຫຍດທີ່ສະມາຊິກຈະໄດ້ຮັບ ທຳໃຫ້ສະມາຊິກມີສະຫະກອນທີ່ເປັນສະຖາບັນທີ່ເປັນສູນກາງໃນການຂໍຮັບບໍລິການຕ່າງໆຈາກລັດຖະບານ. ຕົວຢ່າງຂອງສະຫະກອນນິຄົມ ເຊັ່ນ ສະຫະກອນນິຄົມແມ່ນ້ຳປາກພະນັງ ຈັງຫວັດພະນະຄອນສີທຳມະລາດ, ນິຄົມຫ້ວຍອົງຄົດ ຈັງຫວັດການຈະນະບຸລີ. ສະມາຊິກສະຫະກອນຈະໄມ່ໄດ້ຮັບສິດກຳໃນທີ່ດິນ ແຕ່ຈະໄດ້ຮັບສິດທິຄອບຄອງທີ່ດິນ, ຊຶ່ງສິດທິດັ່ງກ່າວຈະຕົກທອດໄປຍັງລູກຫຼານໄດ້ ຫາກມີຄວາມປະສົງຈະໃຊ້ປະໂຫຍດເພື່ອປະກອບອາຊີບກະເສດຕະກຳ. ຫາກໄມ່ມີທາຍາດທີ່ຈະຮັບຊ່ວງຕໍ່ ທີ່ດິນນັ້ນກໍຈະກັບໄປເປັນຂອງສະຫະກອນເພື່ອຈັດສັນໃຫ້ກັບສະມາຊິກລາຍອື່ນໆ. ສະຫະກອນອອມຊັບ ເປັນສະຖາບັນການເງິນຮູບແບບໜຶ່ງ ເກີດຈາກການລວມຕົວຈັດຕັ້ງຂອງກຸ່ມບຸກຄົນ ຊຶ່ງມີອາຊີບດຽວກັນ ຫຼື ອາໄສຢູ່ໃນຊຸມຊົນດຽວກັນ ເຊັ່ນ ໜ່ວຍລາຊະການ, ລັດວິສາຫະກິດ, ໂຮງງານ, ສະຖານສຶກສາ ແລະ ຊຸມຊົນຕ່າງໆ ເພື່ອເສີມສ້າງການອອມຊັບຂອງສະມາຊິກ ແລະ ຊ່ວຍເຫຼືອສະມາຊິກໃຫ້ມີແຫຼ່ງກູ້ຢືມເງິນເມື່ອເຖິງຄາວຈຳເປັນ. ວັດຖຸປະສົງຂອງສະຫະກອນອອມຊັບ ສົ່ງເສີມການອອມຊັບ. ສະມາຊິກສາມາດອອມຊັບກັບສະຫະກອນໄດ້ສອງວິທີດັ່ງນີ້: ການຊື້ຫຸ້ນຢ່າງໜ້ອຍໜຶ່ງຫຸ້ນ ແຕ່ໄມ່ຕ່ຳກວ່າໜຶ່ງໃນຫ້າຂອງຈຳນວນຫຸ້ນທັງໝົດ. ການຝາກເງິນຈະໄດ້ຮັບຜົນຕອບແທນເປັນດອກເບ້ຍໃນອັດຕາດຽວກັບທະນາຄານພານິດ ຫຼື ສູງກວ່າ. ການໃຫ້ບໍລິການເງິນກູ້ ຊຶ່ງສະຫະກອນຈະມີການນຳເງິນ ແລະ ຄ່າຫຸ້ນ ແລະ ເງິນຝາກຂອງສະມາຊິກໝູນວຽນໃຫ້ສະມາຊິກທີ່ຕ້ອງການກູ້ຢືມໂດຍອັດຕາດອກເບ້ຍຂັ້ນຕ່ຳ. ປະໂຫຍດທີ່ສະມາຊິກຈະໄດ້ຮັບ: ສິ້ນປີ ຜູ້ຖືຫຸ້ນຈະໄດ້ຮັບເງິນປັນຜົນໃນອັດຕາທີ່ກົດໝາຍກຳນົດ ເປັນແຫຼ່ງເງິນຝາກ ແລະ ເງິນກູ້ຂອງສະມາຊິກ ທີ່ທຳໃຫ້ສະມາຊິກຮູ້ຈັກການເກັບອອມເງິນ ແລະ ໄມ່ຈຳເປັນຕ້ອງໄປກູ້ເງິນນອກລະບົບ, ທຳໃຫ້ສະຖາບັນຄອບຄົວໝັ້ນຄົງຂຶ້ນ. ຕົວຢ່າງຂອງສະຫະກອນອອມຊັບ ເຊັ່ນ ສະຫະກອນອອມຊັບຈຸລາລົງກອນມະຫາໄລຈຳກັດ, ສະຫະກອນອອມຊັບມະຫາໄລກະເສດສາດຈຳກັດ. ຫ້າ ສະຫະກອນບໍລິການ ເປັນສະຫະກອນທີ່ເກີດຈາກການລວມຕົວຂອງປະຊາຊົນທີ່ມີອາຊີບດຽວກັນໄມ່ນ້ອຍກວ່າ 10 ຄົນຂຶ້ນໄປ, ຊຶ່ງໄດ້ຮັບຄວາມເດືອດຮ້ອນຈາກການປະກອບອາຊີບ, ຈັດຕັ້ງຂຶ້ນເພື່ອຊ່ວຍເຫຼືອຊຶ່ງກັນແລະກັນໃນການແກ້ບັນຫາຕ່າງໆ ແລະ ມຸ່ງໃຫ້ເກີດຄວາມໝັ້ນຄົງໃນການລາຍໄດ້, ເຊັ່ນ ສະຫະກອນລົດແທັກຊີ, ສະຫະກອນອຸດສາຫະກຳໃນຄົວເຮືອນ. ວັດຖຸປະສົງຂອງບໍລິການ ໃຫ້ການບໍລິການ ໃຫ້ບໍລິການດ້ານການປະກອບອາຊີບຕາມປະເພດທຸລະກິດທີ່ຈັດຂຶ້ນ, ຈັດຫາອຸປະກອນ ແລະ ສິ່ງຂອງເຄື່ອງໃຊ້ທີ່ຈຳເປັນໃນການປະກອບອາຊີບມາຈຳໜ່າຍໃຫ້ແກ່ສະມາຊິກໃນລາຄາຍຸຕິທຳ, ຮັບຝາກເງິນໃຫ້ສະມາຊິກກູ້ຢືມ, ຊ່ວຍເຫຼືອສະມາຊິກໃນດ້ານກົດໝາຍ ແລະ ຄະດີຄວາມຕ່າງໆ. ປະໂຫຍດທີ່ສະມາຊິກໄດ້ຮັບ: ຊ່ວຍເຫຼືອສະມາຊິກປະກອບອາຊີບໄດ້ຢ່າງຖືກຕ້ອງຕາມກົດໝາຍ, ໄດ້ພັດທະນາຝີມືການຜະລິດຕ່າງໆໃຫ້ມີຄຸນນະພາບໄດ້ມາດຕະຖານ ເປັນທີ່ຍອມຮັບຂອງຕະຫຼາດ. ເມື່ອສິ້ນປີ ຖ້າສະມາຊິກມີກຳໄລສຸດທິປະຈຳປີ, ສະມາຊິກຈະໄດ້ຮັບເງິນປັນຜົນຕາມຫຸ້ນ ແລະ ສະເລ່ຍຄືນຕາມສ່ວນທີ່ທຳທຸລະກິດ. ຕົວຢ່າງຂອງສະຫະກອນບໍລິການ ເຊັ່ນ ສະຫະກອນນະຄອນຊຽງໃໝ່ເດີນລົດຈຳກັດ. ຫົກ ສະຫະກອນການຄ້າ ເປັນສະຫະກອນທີ່ມີຜູ້ບໍລິໂພກລວມກັນຈັດຕັ້ງຂຶ້ນເພື່ອຈັດຫາສິນຄ້າເຄື່ອງອຸປະໂພກບໍລິໂພກມາຈຳໜ່າຍແກ່ສະມາຊິກ ແລະ ບຸກຄົນທົ່ວໄປ ໂດຍຈົດທະບຽນຕາມກົດໝາຍສະຫະກອນໃນປະເພດສະຫະກອນຮ້ານຄ້າ ມີສະພາບເປັນນິຕິບຸກຄົນ ເຊິ່ງສະມາຊິກຜູ້ຖືຫຸ້ນທຸກຄົນເປັນເຈົ້າຂອງ. ສະມາຊິກລົງທຶນຮ່ວມກັນໃນສະຫະກອນດ້ວຍຄວາມສະໝັກໃຈ ເພື່ອແກ້ໄຂບັນຫາຄວາມເດືອດຮ້ອນໃນການຊື້ເຄື່ອງອຸປະໂພກບໍລິໂພກ ແລະ ຊ່ວຍພະດຸງສະຖານະທາງເສດຖະກິດ ແລະ ສັງຄົມຂອງສະມາຊິກ. ວັດຖຸປະສົງຂອງສະຫະກອນຮ້ານຄ້າ ຈັດຫາສິນຄ້າອາຫານ ຫຼື ສິ່ງຂອງເຄື່ອງໃຊ້ໃຫ້ສະມາຊິກຕ້ອງການມາຈຳໜ່າຍ, ຊ່ວຍຈຳໜ່າຍຜົນຜະລິດຂອງສະມາຊິກໂດຍແບ່ງຜົນກຳໄລໃຫ້ທັງສອງຝ່າຍຕາມຂໍ້ກຳນົດ, ສົ່ງເສີມຄວາມຮູ້ທາງດ້ານສະຫະກອນ ແລະ ການຄ້າຂາຍຂອງກຸ່ມສະມາຊິກສະຫະກອນ, ປູກຈິດສຳນຶກໃຫ້ສະມາຊິກຮູ້ຈັກປະຢັດອົດອອມ, ຊ່ວຍເຫຼືອຕົນເອງ ແລະ ຊ່ວຍເຫຼືອເຊິ່ງກັນແລະກັນ. ປະໂຫຍດທີ່ສະມາຊິກຈະໄດ້ຮັບ: ທຳໃຫ້ສະມາຊິກມີທີ່ຊື້ຂາຍສິນຄ້າທີ່ຈຳເປັນຕາມລາຄາຕະຫຼາດໃນຊຸມຊົນ, ເຊິ່ງເປັນສິນຄ້າທີ່ດີ, ມີຄຸນນະພາບ, ທ່ຽງຕົງ, ການຊົ່ງຕວງວັດຕາມຄວາມຕ້ອງການຂອງສະມາຊິກ. ເມື່ອເຖິງສິ້ນປີ, ສະຫະກອນມີກຳໄລສຸດທິປະຈຳປີ, ສະມາຊິກຈະໄດ້ຮັບເງິນປັນຜົນຕາມຫຸ້ນ ແລະ ເງິນສະເລ່ຍຄືນຕາມສ່ວນທີ່ຊື້ຈາກຮ້ານສະຫະກອນ. ຕົວຢ່າງຂອງສະຫະກອນຮ້ານຄ້າ ເຊັ່ນ ຮ້ານສະຫະກອນຜູ້ປະຕິບັດງານການໄຟຟ້າຝ່າຍຜະລິດແຫ່ງປະເທດໄທຈຳກັດ. ເຈັດ ສະຫະກອນເຄຣດິດຢູນຽນ ເປັນສະຫະກອນອະເນກປະສົງ ຈັດຕັ້ງໂດຍຄວາມສະໝັກໃຈຂອງສະມາຊິກທີ່ຢູ່ໃນພູມລຳເນົາອາຊີບ ຫຼື ມີຄວາມສຳພັນຢ່າງໃດຢ່າງໜຶ່ງ ເຊັ່ນ ອາໄສຢູ່ໃນຊຸມຊົນດຽວກັນ, ປະກອບອາຊີບດຽວກັນ, ຢູ່ໃນສະຖານທີ່ດຽວກັນ ຫຼື ມີກິດຈະກຳຮ່ວມກັນ ເພື່ອການຮູ້ຈັກຊ່ວຍເຫຼືອຕົນເອງຢ່າງຕໍ່ເນື່ອງ, ໂດຍມຸ່ງເນັ້ນໃຫ້ສະມາຊິກຮູ້ຈັກປະຢັດ ແລະ ອອມ ເພື່ອການຊ່ວຍເຫຼືອຕົນເອງເປັນເບື້ອງຕົ້ນ ແລະ ເປັນພື້ນຖານໃນການສ້າງຄວາມໝັ້ນຄົງໃຫ້ແກ່ຕົນເອງ ແລະ ຄອບຄົວ. ວັດຖຸປະສົງຂອງສະຫະກອນເຄຣດິດຢູນຽນ ຮັບຝາກເງິນເພື່ອສົ່ງເສີມການປະຢັດ ແລະ ອົດອອມ, ໃຫ້ກູ້ເງິນເພື່ອຊ່ວຍແກ້ບັນຫາທາງການເງິນຂອງສະມາຊິກ, ຈັດຕັ້ງກອງທຶນພັດທະນາຊຸມຊົນ ເພື່ອນຳເງິນໄປພັດທະນາ ຫຼື ແກ້ໄຂບັນຫາຂອງຊຸມຊົນ, ໃຫ້ບໍລິການໃນຮູບແບບຕ່າງໆ ຕາມຄວາມຕ້ອງການຂອງສະມາຊິກ ແລະ ກຳລັງເງິນທຶນຂອງສະຫະກອນ ເພື່ອເປັນສະຫວັດດີການໃນການພັດທະນາຄຸນນະພາບຊີວິດ ແລະ ສ້າງຄວາມໝັ້ນຄົງໃຫ້ແກ່ສະມາຊິກໃນຄອບຄົວ. ປະໂຫຍດທີ່ສະມາຊິກຈະໄດ້ຮັບ: ສົ່ງເສີມການປະຢັດ ແລະ ອົດອອມ, ສາມາດສະສົມເງິນໄດ້ຕາມສະດວກ, ຕາມຈຳນວນທີ່ຕ້ອງການຝາກໄດ້, ຊ່ວຍແກ້ບັນຫາເງິນເມື່ອມີສະມາຊິກເດືອດຮ້ອນ ຫຼື ຈຳເປັນຕ້ອງໃຊ້ເງິນ, ສະມາຊິກຈະມີສິດທີ່ຈະຂໍກູ້ຢືມໂດຍເສຍອັດຕາດອກເບ້ຍທີ່ເປັນທຳ. ຕົວຢ່າງຂອງສະຫະກອນເຄຣດິດຢູນຽນ ເຊັ່ນ ສະຫະກອນເຄຣດິດຢູນຽນຄອງຈັນຈຳກັດ. ແປດ ສະຫະກອນອື່ນຕາມທີ່ກຳນົດໃນກົດກະຊວງ, ຕາມກົດກະຊວງດຳເນີນງານ ແລະ ການກຳກັບດູແລສະຫະກອນອອມຊັບ ແລະ ສະຫະກອນເຄດິດຢູນຽນ ພ.ສ. 2564 ໃຫ້ຄວາມໝາຍຄຳວ່າສະຫະກອນອື່ນ ຄວາມໝາຍວ່າສະຫະກອນ ແລະ ຊຸມຊົນສະຫະກອນທຸກປະເພດຕາມກົດໝາຍວ່າດ້ວຍສະຫະກອນ. ຄວາມສຳຄັນຂອງລະບົບສະຫະກອນໃນການພັດທະນາເສດຖະກິດໃນຊຸມຊົນ ແລະ ປະເທດ. ແຜນພັດທະນາສະຫະກອນ ແລະ ກົມສົ່ງເສີມສະຫະກອນ ໄດ້ໃຫ້ຄວາມສຳຄັນກັບລະບົບສະຫະກອນໃນດ້ານສ້າງຄວາມໝັ້ນຄົງໃຫ້ກັບເສດຖະກິດຊຸມຊົນ ເພື່ອໃຫ້ສອດຄ່ອງກັບຍຸດທະສາດຊາດ ແລະ ເຜີຍແຜ່ບົດຍຸດທະສາດຊາດ ໂດຍເນັ້ນການຜະລິດເພື່ອການບໍລິໂພກຢ່າງພຽງພໍພາຍໃນຊຸມຊົນ, ສະໜັບສະໜູນໃຫ້ຊຸມຊົນມີການລວບລວມໃນຮູບຂອງສະຫະກອນ ປະກອບກັບການນຳພູມປັນຍາ ແລະ ວັດທະນະທຳທ້ອງຖິ່ນມາໃຊ້ໃນການສ້າງສັນຄຸນຄ່າ ແລະ ສິນຄ້າບໍລິການ ແລະ ສ້າງຄວາມຮ່ວມມືກັບພາກເອກະຊົນໃນການລົງທຶນສ້າງອາຊີບ ແລະ ລາຍໄດ້ທີ່ມີການຈັດສັນປະໂຫຍດຢ່າງເປັນທຳ. ນອກຈາກນີ້ຍັງສົ່ງເສີມຄວາມໝັ້ນຄົງໃນການດຳລົງຊີວິດໃນການຊຸມຊົນ ໂດຍສະໜັບສະໜູນການລະດົມທຶນໃນຊຸມຊົນເພື່ອການອອມຊັບໃນຮູບແບບຕ່າງໆ ເຊັ່ນ ສະຫະກອນອອມຊັບ ເພື່ອເປັນແຫຼ່ງລົງທຶນໃນການພັດທະນາອາຊີບ ແລະ ຈັດສະຫວັດດີການຂັ້ນຕົ້ນໃຫ້ກັບຊຸມຊົນ ຄວບຄູ່ກັບການສ້າງວິໄນໃນການໃຊ້ຈ່າຍຂອງຄົນໃນຊຸມຊົນ. ທະນາຄານເພື່ອການກະເສດ ແລະ ສະຫະກອນການກະເສດ ທກສ ເປັນສະຖາບັນການເງິນທີ່ໃຫ້ການສະໜັບສະໜູນການດຳເນີນງານຂອງສະຫະກອນ ມີຖານະເປັນລັດຖະວິສາຫະກິດ ສັງກັດກະຊວງການຄັງ ຊື່ເດີມ ທະນາຄານເພື່ອການສະຫະກອນ ຕໍ່ມາປ່ຽນເປັນທະນາຄານເພື່ອການກະເສດ ແລະ ສະຫະກອນການກະເສດ ໃນ ພ.ສ. 2509 ໂດຍດຳເນີນການໃຫ້ເງິນກູ້ແກ່ກະເສດຕະກອນເພື່ອປະກອບອາຊີບໄດ້ສອງວິທີຄື ໜຶ່ງ ການໃຫ້ເງິນກູ້ແກ່ກະເສດຕະກອນລາຍຄົນ ຄືກະເສດຕະກອນທີ່ໄມ່ໄດ້ເປັນສະມາຊິກກະເສດຕະກອນ ຫຼື ສະມາຊິກກຸ່ມກະເສດຕະກອນ. ກະເສດຕະກອນລາຍຄົນນິຍົມຮຽກວ່າ ກະເສດຕະກອນລູກຄ້າ ທກສ. ວິທີການໃຫ້ກູ້ຢືມກະເສດຕະກອນປະເພດນີ້ແບ່ງອອກເປັນສອງລັກສະນະຄື ລັກສະນະແລກ ໃຫ້ກູ້ຢືມກະເສດຕະກອນລາຍຄົນ ຊຶ່ງລວມຕົວກັນເປັນກຸ່ມລູກຄ້າຂອງທະນາຄານກະເສດຕະກອນ ໃຫ້ກູ້ຢືມໂດຍວິທີສ່ວນນີ້ມັກເປັນກຸ່ມກະເສດຕະກອນຂະໜາດເລັກ ແລະ ຂາດຫຼັກຊັບເປັນປະກັນເງິນກູ້. ດັ່ງນັ້ນ ຈຶ່ງໃຊ້ບຸກຄົນໃນກຸ່ມຮ່ວມຄ້ຳປະກັນແທນກະເສດຕະກອນທີ່ກູ້ເງິນຈາກທະນາຄານເພື່ອການກະເສດ ແລະ ສະຫະກອນການກະເສດ. ລັກສະນະທີສອງ ເປັນການໃຫ້ກູ້ແກ່ກະເສດຕະກອນລາຍຄົນ ຊຶ່ງໄມ່ຈຳເປັນຕ້ອງສັງກັດກຸ່ມລູກຄ້າຂອງທະນາຄານທີ່ກູ້ຢືມໂດຍວິທີນີ້ ສ່ວນມາກເປັນຜູ້ທີ່ມີຖານະຄ່ອນຂ້າງດີ ແລະ ມີຫຼັກຊັບເປັນປະກັນເງິນກູ້. ສອງ ການສະໜັບສະໜູນເງິນທຶນແກ່ສະຫະກອນການກະເສດ ໂດຍທະນາຄານເພື່ອການກະເສດ ແລະ ສະຫະກອນການກະເສດ ທກສ ໃຫ້ການສະໜັບສະໜູນເງິນທຶນໃນການດຳເນີນງານແກ່ສະຫະກອນການກະເສດ ຕະຫຼອດຈົນໃຫ້ຄຳປຶກສາ ແລະ ແນະນຳກ່ຽວກັບການດຳເນີນງານສິນເຊື່ອ ແລະ ທຸລະກິດອື່ນໆທີ່ກ່ຽວຂ້ອງ ເພື່ອໃຫ້ສະຫະກອນການກະເສດມີປະສິດທິພາບໃນການບໍລິຫານເງິນກູ້ ແລະ ອຳນວຍຜົນປະໂຫຍດຢ່າງແທ້ຈິງແກ່ກະເສດຕະກອນ. ແລ້ວກໍ ຜັງສາລະສຳຄັນສູ່ການສ້າງຄວາມຮູ້. ສະຫະກອນ, ວິວັດທະນາການຂອງສະຫະກອນປະເທດໄທ, ວິວັດທະນາການຂອງສະຫະກອນໃນປະເທດໄທເລີ່ມຂຶ້ນເມື່ອພະລາຊະວົງເທີ ກົມໝື່ນພິຊະຍາລົງກອນ ຜູ້ເປັນບິດາແຫ່ງສະຫະກອນໄທໄດ້ທຳການກໍ່ຕັ້ງສະຫະກອນຄັ້ງແລກຂອງປະເທດໄທຂຶ້ນທີ່ຈັງຫວັດພິສະນຸໂລກ ໂດຍໃຊ້ຊື່ວ່າ ສະຫະກອນວັດຈັນ ໄມ່ຈຳກັດສິນເຊື່ອ ຊຶ່ງສາມາດດຳເນີນງານໄດ້ຢ່າງປະສົບຄວາມສຳເລັດ, ມີຄວາມກ້າວໜ້າໝັ້ນຄົງ. ຈາກນັ້ນ ສະຫະກອນໃນປະເທດໄທຈຶ່ງມີຄວາມກ້າວໜ້າຂຶ້ນເປັນລຳດັບ ແລະ ມີການຈັດຕັ້ງສະຫະກອນປະເພດອື່ນໆເພີ່ມເຕີມອີກເປັນຈຳນວນມາກ. ປັດຈຸບັນ ການດຳເນີນງານຂອງສະຫະກອນສັງກັດຢູ່ກັບກະຊວງການກະເສດ ແລະ ສະຫະກອນ. ຄວາມໝາຍ, ຄວາມສຳຄັນ ແລະ ຫຼັກການຂອງສະຫະກອນ. ສະຫະກອນໝາຍເຖິງການລວມຕົວຂອງປະຊາຊົນເພື່ອໃຫ້ຊ່ວຍເຫຼືອຊຶ່ງກັນແລະກັນດ້ວຍຄວາມສະໝັກໃຈ. ການຈັດຕັ້ງສະຫະກອນມີຄວາມສຳຄັນໃນການແກ້ບັນຫາຄວາມຍາກຈົນ, ຊ່ວຍຂັດເກົາສະມາຊິກໃຫ້ເປັນຄົນດີ, ມີສິນລະທຳ, ຮູ້ຈັກການເສຍສະຫຼະເພື່ອສ່ວນລວມ. ຫຼັກການສຳຄັນໃນການດຳເນີນງານຂອງສະຫະກອນມີຢູ່ເຈັດປະການ ໄດ້ແກ່ ການເຂົ້າຮ່ວມເປັນສະມາຊິກໂດຍຄວາມສະໝັກໃຈ ແລະ ເປີດກວ້າງ, ການຄວບຄຸມໂດຍສະມາຊິກຕາມຫຼັກປະຊາທິປະໄຕ, ການມີສ່ວນຮ່ວມທາງເສດຖະກິດຂອງສະມາຊິກ, ການປົກຄອງຕົນເອງ ແລະ ຄວາມເປັນອິດສະຫຼະ, ການສົ່ງເສີມການສຶກສາ ຝຶກອົບຮົມ ແລະ ສາລະສົນເທດ, ການຮ່ວມມືກັນລະຫວ່າງສະຫະກອນ ແລະ ການເອື້ອອາທອນຕໍ່ຊຸມຊົນ. ປະເພດຂອງສະຫະກອນໃນປະເທດໄທ. ປັດຈຸບັນສະຫະກອນໃນປະເທດໄທແບ່ງອອກເປັນແປດປະເພດ ໄດ້ແກ່ ສະຫະກອນການກະເສດ, ສະຫະກອນການປະມົງ, ສະຫະກອນຮ້ານຄ້າ, ສະຫະກອນອອມຊັບ, ສະຫະກອນບໍລິການ, ສະຫະກອນນິຄົມ, ສະຫະກອນເຄຣດິດຢູນຽນ ແລະ ສະຫະກອນອື່ນຕາມທີ່ກຳນົດໃນກົດກະຊວງ. ໂດຍສະຫະກອນແຕ່ລະປະເພດຈະມີຮູບແບບລັກສະນະດຳເນີນງານທີ່ແຕກຕ່າງກັນອອກໄປ ຕາມແຕ່ວັດຖຸປະສົງຂອງການຈັດຕັ້ງ. ຄວາມສຳຄັນຂອງສະຫະກອນໃນການພັດທະນາເສດຖະກິດໃນຊຸມຊົນ ແລະ ປະເທດ. ລະບົບສະຫະກອນຈະຊ່ວຍສະໜັບສະໜູນສົ່ງເສີມໃຫ້ຊຸມຊົນສາມາດຈັດກິດຈະກຳທີ່ເປັນອົງລວມ, ມີກະບວນການຮຽນຮູ້ ແລະ ຈັດການຄວາມຮູ້ຮ່ວມກັນຂອງຄົນໃນຊຸມຊົນ ໂດຍມີການເພິ່ງພາອາໄສຊຶ່ງກັນແລະກັນ ທັງພາຍໃນ ແລະ ພາຍນອກຊຸມຊົນ ແລະ ນຳສູ່ການຢູ່ຮ່ວມກັນຢ່າງສັນຕິ, ກໍ່ໃຫ້ເກີດຄວາມເຂັ້ມແຂງທາງເສດຖະກິດ ແລະ ການພັດທະນາປະເທດ. ຂອບຄຸນຄັບ.